ଆପଣମାନଙ୍କୁ ସ୍ୱାଗତ କରୁଛେ ଆଜିର ଆଉ ଗୋଟେ ନୂଆ ଭିଡିଓରେ। ଆଜିର ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି ଯେ ଆପଣମାନେ କେନ୍ତା କରି 2002ର ଭୋଟର ଲିଷ୍ଟ ଡାଉନଲୋଡ୍ କରିପାରବେ। ତ ପହେଲା ଆପଣମାନେ ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ CEO, CEO Odisha. ଦେନ୍ ଆପଣମାନେ ଏଣ୍ଟର କରିଦେବେ। ଏଣ୍ଟର କଲା ପରେ ଆପଣମାନେ ପହେଲା ୱେବସାଇଟ୍‌ରେ କ୍ଲିକ୍ କରିଦେବେ। ପହେଲା ୱେବସାଇଟ୍‌ରେ କ୍ଲିକ୍ କଲା ପରେ ଆପଣମାନେ ଇ ଉପରେ ଦେଖିବେ, ଇନୁ ତିନିଟା ଲାଇନ୍ ପଡ଼ିଛେ, ତ ଇନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କଲା ପରେ ଆପଣମାନେ ଇଲେକ୍ଟୋରାଲ ରୋଲରେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କଲା ପରେ ଆପଣମାନଙ୍କୁ କିଛି ଅପସନ୍ ଶୋ ହେବା। ଦେନ୍ ଆପଣମାନେ ଭ୍ୟୁ ଇଲେକ୍ଟୋରାଲ 2002ରେ କ୍ଲିକ୍ କରିଦେବେ। ଦେନ୍ ଆପଣମାନେ ନିଜର ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିଦେବେ। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ଆପଣମାନେ ନିଜର ଆସେମ୍ବଲିକେ ସିଲେକ୍ଟ କରିଦେବେ। ଆସେମ୍ବଲି ସିଲେକ୍ଟ କଲା ପରେ ଆପଣମାନେ ବୁଥରେ ସିଲେକ୍ଟ କରିବେ। ଦେନ୍ ଆପଣମାନେ ଯେନ୍ ସ୍କୁଲରେ ଆପଣମାନେ ଭୋଟ ଦେଇଛନ୍, ତ ସେ ସ୍କୁଲକେ ଆପଣମାନେ ସିଲେକ୍ଟ କରିଦେବେ। ଦେନ୍ ଆପଣମାନେ ଇ କ୍ୟାପଚାକେ ଇନୁ ଫିଲ୍ଅପ୍ କରିଦେବେ। କ୍ୟାପଚା ଦେଲା ପରେ ଆପଣମାନେ ଏଣ୍ଟର କରିଦେବେ। ଏଣ୍ଟର କଲା ପରେ କ୍ଲିକ୍ here two ଭ୍ୟୁରେ କ୍ଲିକ୍ କରିଦେବେ। ଦେନ୍ ଆପଣମାନଙ୍କୁ ଇନୁ ଗୋଟେ PDF list ଆସିଯିବା, ଯେନୁ କି ଆପଣମାନଙ୍କୁ ନିଜର ଭାଗ ନମ୍ବର, ବିଧାନସଭା ନିର୍ବାଚନ ମଣ୍ଡଳୀ, ଦେନ୍ ଆପଣମାନେ ମତଦାନ କେନ୍ଦ୍ର, କ୍ରମିକ ନମ୍ବର, ଅନୁଭାଗ ନମ୍ବର, ଘର ନମ୍ବର, ଆଉ ଇନୁ ଆପଣମାନଙ୍କୁ ପରିଚୟ ପତ୍ର ବି ମିଲିଯିବା। ଆପଣଙ୍କର ଅଙ୍ଗନବାଡ଼ିର ମ୍ୟାଡ଼ାମ ମାନେ ଆପଣଙ୍କୁ ମାଗୁଥିବେ ଯେ 2002ର ଲିଷ୍ଟ ଦଉନ୍ ବୋଲି, ତ ଆପଣମାନେ ଇ ଲିଷ୍ଟକେ ଆପଣଙ୍କର ମ୍ୟାଡ଼ାମକେ ଦେଇପାରବେ। ତ ଯଦି ଆପଣମାନଙ୍କୁ ଇ ଭିଡିଓଟା ଭଲ ଲାଗଲା ତ ଲାଇକ୍ କର, ସେୟାର କର ଆଉ ସବସ୍କ୍ରାଇବ କର।